ເຖິງຄິວບ່າວນ້ອຍແລ້ວເນາະ. ມາເດີ ບາດນີ້ ໜຶ່ງ ສອງ ສາມ ສີ່ ຫ້າ ຫົກ ຕົກໄປນຳປ່ານຳດອນເນາະ. ຮ້າຍກະກວດໜີບາດນີ້ ດີກະກວດເຂົ້າເດີບາດນີ້. ທາງນ້ອງນ້ຳເພິ່ນ ນ້ອງນ້ຳເຊ ໂອ້ ບໍ່ແມ່ນນ້ອງນ້ຳເຊ ບາດນີ້ນ້ອງນ້ຳທ່ຽງເນາະ. ເຮືອນກະຊື່ເຮືອນກະທ່ຽງແລ້ວພີ່ນ້ອງເອີຍ ບາດນີ້ເນາະ. ຄວັນຢູ່ຄວັນມາບາດນີ້ເນາະ. ເຊໄປແລ້ວ ຄວັນຢູ່ຄວັນມາ ຜູກແຂນຊ້າຍໃຫ້ຄວັນເຈົ້າມາເດີ ຜູກແຂນຂວາໃຫ້ຄວັນເຈົ້າຢູ່. ທາງນ້ອງນ້ຳບາດນີ້ເນາະ ຢູ່ດີມີແຮງ ໃຫ້ຢູ່ເຢັນເປັນສຸກເດ້ບາດນີ້ເນາະ ໄດ້ເຮືອນໃໝ່ແລ້ວ. ໂດຍ ເອົາ ໝັ້ນຍືນ ໝັ້ນຍືນ ສາທຸເນາະ ພີ່ນ້ອງເອີຍ. ມາທາງແມ່ເພິ່ນບາດນີ້ ໜຶ່ງ ສອງ ສາມ ຫົກ ຕົກເນາະ ຮ້າຍກະກວດໜີກວດເຂົ້າບາດນີ້. ເອົາ ບາດນີ້ກະໃຫ້ເປັນຮົ່ມໂພຮົ່ມໄຊໃຫ້ທັງລູກທັງຫຼານ ທັງພໍ່ທັງແມ່ ທັງລູກທັງເຕົ້າເນາະ ບາດນີ້. ມາຢູ່ເຮືອນຊານບ້ານໃໝ່ແລ້ວບາດນີ້ ເຮືອນໃໝ່ໄຟສະຫວ່າງບາດນີ້ ໃຫ້ຢູ່ດີມີແຮງເບິດສູ່ຜູ້ສູ່ຄົນ ສາທຸເນາະ. ສະຫຼຸບເລື່ອງລາວເລື່ອງຂອງນ້ອງນ້ຳເຊເນາະ ພີ່ນ້ອງ ກໍຄືທາງ FC ບາງຄົນກໍຍັງທັນໄດ້ຮູ້ ບາງຄົນກໍຮູ້ແລ້ວເນາະ. ທາງບ່າວນ້ອຍກໍຫາກະຊິຮູ້ວ່າຊັ້ນຊະ ກໍຄືທາງສາວຫຼ້ານ້ອຍເພິ່ນເຫັນທາງບ່າວຍາວກ່ອນເນາະ. ໂດຍ. ບ່າວຍາວແລ້ວກໍແນະນຳມາ ເຈົ້າບອກໄດ້ເດ້ ທຳອິດນະບອກ ເອົາ ເຈົ້າວ່າໄດ້. ລາວຖາມ ລາວຊິນ້ອງກັບນ້ອງແພງພາໄປຢູ່ພີ້ ໄດ້ເຮືອນນ້ອງນ້ຳເດ້ ລາວບອກ. ປະມານນີ້ເນາະ. ທຳອິດນ້ອງກໍຢ້ານຄືກັນ ແບບວ່າຢ້ານເຂົາບໍ່ຢາກຖ່າຍຄລິບເດ້ ບໍ່ໄດ້ຖາມເຂົາເຈົ້າກ່ອນ. ຈັ່ງໃດກໍຂໍຂອບໃຈເນາະ ໂດຍ ທາງເຈົ້າຫຼາຍໆເດີ. ໂດຍ. ຂໍຂອບຄຸນຂອບຄຸນທີ່ນຳບຸນນຳພາມາໃຫ້ທາງເຮືອນຊານບ້ານຊ່ອງ ນ້ອງນ້ຳທ່ຽງ ນ້ອງນ້ຳທ່ຽງ ນຳເຮືອນງາມ. ເລື່ອງຂອງນ້ອງປູນາເດ້ ໃຜແນະນຳ? ບໍ່ມີໃຜ. ບໍ່ມີໃຜ. ໃຜໄປພໍ້ເຈົ້າ? ໄປແຕ່ທາງບ່າວສຽງ. ບ່າວສຽງເປັນຄົນແລກເນາະ. ບ່າວສຽງເປັນຄົນແລກ. ແລ່ນຂຶ້ນ. ເນາະພີ່ນ້ອງ ສຳລັບພາບມາຕອນນີ້ກະເປັນ EP 3 ທາງບ້ານນ້ອງນ້ຳເຊເພິ່ນວ່າຊັ້ນຊະພີ່ນ້ອງເນາະ. ສະບາຍດີເດີ ສະບາຍດີພໍ່ແມ່ພີ່ນ້ອງ FC ກັນເບິດສູ່ຜູ້ສູ່ຄົນເນາະພີ່ນ້ອງ ບໍ່ວ່າຊິຢູ່ໃກ້ຫຼືຢູ່ໄກ ບໍ່ວ່າຊິເປັນພີ່ນ້ອງຝັ່ງລາວຝັ່ງໄທ ບໍ່ວ່າຊິເປັນພີ່ນ້ອງທາງຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງບ່າວນ້ອຍຊຽງລາຍຄືເກົ່າຄືເດີມເນາະພີ່ນ້ອງເນາະ. ເອົາ ພີ່ນ້ອງເອີຍ ກໍມາພົບມາພໍ້ກັນຊ່ວງສວຍໆ EP 3 ແລ້ວພີ່ນ້ອງເນາະ. ກໍຍັງບໍ່ຮູ້ວ່າເພິ່ນໄດ້ກຽມງານກັນແລ້ວຫຼືບໍ່ ຂອງຢູ່ຂອງກິນ ເພິ່ນໄດ້ຜູກຄໍຕໍ່ແຂນແລ້ວກັນຍັງບໍ່ເນາະພີ່ນ້ອງ. ທາງບ່າວນ້ອຍກໍຊິເຂົ້າໄປພາພໍ່ແມ່ພີ່ນ້ອງໄປຮັບຊົມຮັບຟັງບັນຍາກາດຕອນສວຍໆເລີຍເນາະພີ່ນ້ອງ ເພາະວ່າເພິ່ນນັດໝາຍກໍເປັນເວລາຢູ່ 6 ໂມງເຊົ້າເນາະ. ກໍທາງທີມງານມາກໍປະມານ 7 ໂມງ ແຕ່ກໍຍັງບໍ່ທັນໄດ້ມີຫຍັງຄືບໜ້າຫຼາຍເນາະພີ່ນ້ອງ. ກໍມີແຕ່ວ່າກຳລັງເຮັດກິນ ແລ້ວກະກຳລັງແຕ່ງຕົວຢູ່ເນາະ ແລ້ວກະກຽມງານຫັ້ນແຫຼະພີ່ນ້ອງເນາະ. ຕອນນີ້ກະເປັນເວລາຢູ່ 8 ໂມງເຄິ່ງເນາະພີ່ນ້ອງ. ກະຕອນນີ້ກຳລັງຊິເຂົ້າໄປຫາເພິ່ນນັ້ນແຫຼະເນາະພີ່ນ້ອງເນາະ. ກະທາງທີມງານແດ່ ແລ້ວກະທາງພໍ່ແມ່ພີ່ນ້ອງເພິ່ນຫັ້ນແຫຼະເນາະພີ່ນ້ອງ ເພິ່ນມາຮ່ວມງານກັນຫຼາຍແລ້ວບໍ່ ຫຼືວ່າຈັ່ງໃດເນາະພີ່ນ້ອງ. ກະດຽວກະຊິເຂົ້າໄປນຳກັນເລີຍພີ່ນ້ອງເນາະ. ໄປຊະພີ່ນ້ອງ. ເອົາ ພີ່ນ້ອງເນາະ ມາຮອດຈອດເທິງ ພີ່ນ້ອງກໍຂຶ້ນມາເຮືອນເພິ່ນກໍເລີຍເນາະ ເບິ່ງຊົມບັນຍາກາດຂ້າງເທິງກັນກ່ອນ ພີ່ນ້ອງເນາະ. ໂອ້ ໂຕ ໂຕ ພີ່ນ້ອງ ບາດນີ້ເຕັມມືກືເລີຍ ເຕັມມາຍະເລີຍບາດນີ້ເນາະ ພີ່ນ້ອງ ຫຼາຍຜູ້ຫຼາຍຄົນ. ໂຕ ພີ່ນ້ອງເນາະ ວັນລໍຄອຍກໍມາເຖິງແລ້ວພີ່ນ້ອງ ມາເຕົ້າໂຮມກັນພີ່ນ້ອງເນາະ ບາດນີ້. ແມ່ນເບິດນີ້ລູກລາວເນາະ. ລູກລາວເບິດເລີຍບໍ່ນີ້? ຮະ? ບໍ່ແມ່ນ. ອັນນີ້ບໍ່ແມ່ນບໍ່? ຄືກັນແທ້ຊະ. ລູກເຈົ້າເບິດນີ້ ໜຶ່ງ ສອງ ສາມ ສີ່. ເອົາ ຈັບ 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 ໂອເຄ ໂອເຄ ມາຊາເນາະ ພີ່ນ້ອງເອີຍ. ປົກກະຕິຕ້ອງສາມເທື່ອຕິ. ແມ່ນບໍ່? ໂອ້ໂຫ. ພາສາເພິ່ນເນາະພີ່ນ້ອງ. ເຕັ້ນສວຍໄດ້ເຮືອນໃໝ່ແລ້ວ. ອັນນັ້ນບໍ່? ໂອ້ຍ ສາ ຜູກເລີຍບໍ່? ໂອ້ ງ່າຍເລີຍຊະເນາະ ແບບ ຜູກກ່ອນ ໃຫ້ເຖົ້າແກ່ເພິ່ນຜູກກ່ອນ. ເຂົ້າມາຊ່ວງນີ້ພໍດີເພິ່ນຜູກຂໍ້ເຖົ້າແຂນເລີຍ ພີ່ນ້ອງເອີຍ ບາດນີ້ເນາະ ເປັນ EP 3 ພີ່ນ້ອງເອີຍ ໄຕ້ຂວັນເນາະ. ໄກ່ຕີນະ ຕີບໍ່ ໄກ່ຕີເລີຍ. ໄກ່ຕີເລີຍບໍ່? ໄກ່ໃຫຍ່ບໍ່? ໂອ້ ຕົວໃຫຍ່ເຍອະບໍ່? ໄກ່ ເນາະ ເພາະວ່າເຮືອນຫຼັງນີ້ມີຫຼາຍຄົນເຮັດເດ້ພີ່ນ້ອງເອີຍ. ສະບາຍດີ ສະບາຍດີ ສະບາຍດີ. ຄົນຕາບອດ ບໍ່ ໝູ່ໃສ່ເທ່ ແລ້ວກໍໃສ່ນຳ. ອັນນີ້ໂດນສອກກັນແລ້ວ. ໄກ່ຂວັນເນາະ. ບໍ່ມີເຊບາດ ນ້ອງນ້ຳທ່ຽງບາດນີ້ເນາະ. ນອກຈາກລົມພັດໄປ ແໜ້ນໜາຄັກປານຫຍັງ. ບ້ານນ້ອງນ້ຳທ່ຽງເປັນໄງບາດນີ້ ບໍ່ແມ່ນນ້ອງເຊເນາະ. ມຶນຕຶບ ມຶນຕຶບເລີຍເນາະ. ສະບາຍດີເດີ ນ້ອງເອງເດີ. ໂອ້ ຢູ່ແຈນຳ ກໍຢູ່ມຸມນັ້ນ. ໄກ່ເຫຼືອງນະ ໄກ່ໂດນ ໄກ່ບໍ່ຕາຍນະ. ໄກ່ບໍ່ຕາຍ. ທັນຢູ່ ທັນຢູ່ບໍ່? ເອີ ໄກ່ໂຕນີ້ ໄກ່ໂຕນີ້ລັກເດ້ນີ້. ໄກ່ໂຕນີ້ໂຕເຖິກຫຼືໂຕຜູ້ເບາະ? ໄກ່ຄັກ ໄກ່ຄັກ. ໄກ່ຂອງຕົກ ໄກ່ໂຕບັກໃຫຍ່ເລີຍເນາະ. ໄກ່ຕີເນາະ ໄກ່ຕີ ໄກ່ຕີໄວ້ຊັ້ນ ຕີເນາະ ຄັງເດ້. ຢຽບຂ້ອຍເດີ ຢຽບຂ້ອຍເດີ ຢ່າຢຽບຂ້ອຍເດີ. ເນາະ. ແປວ່ານ້ອງນ້ຳນີ້ຕ້ອງມີນ້ຳຕາຫຼັ່ງນີ້ແຫຼະ ເຂົາວ່າ. ປູນາເນາະ ເນາະ ສະບາຍດີເດີປູນາ. ແຂກຮັບເຊີນ ແຂກຮັບເຊີນ. ບໍ່ບຸນຄືໄປຢູ່ຂ້າງໃນບໍ່? ໃບຫຍັງນະ? ໃບຫຍັງ? ໃບ ໂອ້ ແສນໜຶ່ງພຸ້ນນະ. ຄົນອື່ນຮູ້ຈັກຊື່ເບິດ. ແຈກໃບປິວເນາະ ແຈກໃບປິວພີ່ນ້ອງເອີຍ. ໃຜຜູກແຂນ ໃຜຜູກແຂນ ໃບປິວ ແຈກໃບປິວ ແຈກໃບປິວ ແຈກໃບປິວ. ແຈກໃບປິວ ແຈກໃບປິວ ແຕ່ລະຄົນກໍປິວແລ້ວບັດນີ້. ໄມ້ເພິ່ນຜູກເຮົາບໍ່ນີ້? ໃຊ້ອັນບໍ່ມີຂັນບໍ່? ຮະ? ຂັນຫຍັງ? 10 ໂມງເນາະ ແລ້ວຕົ້ມຈ້ຳເນາະ ໄວ້ເດ້ ປະເພນີເພິ່ນ ບ້ານແຕ່ລະເມືອງບໍ່ຄືກັນເນາະ. ອັນນີ້ນະ ລຸກຫາຍໃຈກໍເດີຂ້ອຍ ຢູ່ໄກເດ້ເນາະ ພີ່ນ້ອງເອີຍ ມີຂວັນໃຈນ້ອງນ້ຳພຸ້ນ ພີ່ນ້ອງເອີຍ ຢູ່ວັນແຈພຸ້ນເດ້ ວ່າລົດຕິດເພິ່ນເນາະ ຊາກເນາະ. ອ່ະເນາະພີ່ນ້ອງ ບາດນີ້ກໍທາງບ່າວນ້ອຍກໍຊິເຂົ້າໄປຜູກຂໍ້ຕໍ່ແຂນກ່ອນເນາະ ໃຫ້ທາງມືກ້ອງເຮົາພີ່ນ້ອງເອີຍເນາະ ຈັບໃຫ້. ເນາະພີ່ນ້ອງເອີຍ ມີຂັນບໍ່? ໃສ່ນີ້ກໍໄດ້ເນາະ ໃສ່ນີ້ກໍໄດ້ເນາະ. ໂດຍ ໂດຍ ໂດຍ. ພີ່ນ້ອງເອີຍ ກໍຂໍຕໍ່ແຂນບາດນີ້ ເຖິງຄິວບ່າວນ້ອຍແລ້ວເນາະ. ເດີ ບາດນີ້ ໜຶ່ງ ສອງ ສາມ ສີ່ ຫ້າ ຫົກ ຕົກໄປນຳປ່ານຳດອນເນາະ. ຮ້າຍກໍກວດໜີບາດນີ້ ດີກໍກວດເຂົ້າເດີບາດນີ້. ທາງນ້ອງນ້ຳເພິ່ນ ນ້ອງນ້ຳເຊ ໂອ້ ບໍ່ແມ່ນນ້ອງນ້ຳເຊ ບາດນີ້ນ້ອງນ້ຳທ່ຽງເນາະ. ເຮືອນກໍຊື້ ເຮືອນກໍທ່ຽງແລ້ວພີ່ນ້ອງເອີຍ ບາດນີ້ເນາະ. ຄວັນຢູ່ຄວັນມາບາດນີ້ເນາະ ໄປແລ້ວ ຄວັນຢູ່ຄວັນມາ ຜູກແຂນຊ້າຍ ຄວັນເຈົ້າມາເດີ ຜູກແຂນຂວາ ຄວັນເຈົ້າຢູ່. ທາງນ້ອງນ້ຳບາດນີ້ເນາະ ຢູ່ດີມີແຮງ ໃຫ້ຢູ່ເຢັນເປັນສຸກແລ້ວບາດນີ້ເນາະ ໄດ້ເຮືອນໃໝ່ແລ້ວ. ໂດຍ ເອົາ ໝັ້ນຍືນ ໝັ້ນຍືນ ສາທຸເນາະ ພີ່ນ້ອງເອີຍ. ມາທາງແມ່ເພິ່ນບາດນີ້ ໜຶ່ງ ສອງ ສາມ ຫົກ ຕົກເນາະ ຮ້າຍກໍກວດໜີກວດເຂົ້າບາດນີ້. ເອົາ ບາດນີ້ກໍໃຫ້ເປັນຮົ່ມໂພຮົ່ມໄຊໃຫ້ທັງລູກທັງຫຼານ ທັງພໍ່ທັງແມ່ ທັງລູກທັງເຕົ້າເນາະບາດນີ້. ມາຢູ່ເຮືອນຊານບ້ານໃໝ່ແລ້ວບາດນີ້ ເຮືອນໃໝ່ໄຟສະຫວ່າງບາດນີ້ ໃຫ້ຢູ່ດີມີແຮງເບິດສູ່ຜູ້ສູ່ຄົນ ສາທຸເນາະ. ມາທາງພໍ່ເພິ່ນບາດນີ້ເນາະ ໃຫ້ຄົນນີ້ດີກວ່າເກົ່າເດີບາດນີ້. ເອົາ ຢູ່ດີມີແຮງ ຫຼາຍຊະນີ ຂໍໃຫ້ຊຸມເຈົ້າຮັ່ງ ຊຸມເຈົ້າມີເດີບາດນີ້ ໃຫ້ເຈົ້າເປັນເສດຖີເດີບາດນີ້ເນາະ. ເຮັດງານເປັນເຈົ້າ ຈະເປັນຜູ້ເຖົ້າ ສອນລູກສອນຫຼານຕົວນີ້ຕໍ່ໄປເດີ ສາທຸ ໝັ້ນຍືນ ໝັ້ນຍືນ. ອ່ະ ເນາະ ຮະ ອໍ ຜູກແຂນເນາະບາດນີ້. ໂດຍ ໂດຍ ໂດຍ. ຢູ່ດີມີແຮງເດີ ຄວາມເຈັບຢ່າໄດ້ ຄວາມໄຂ້ຢ່າມີ ໃນຕໍ່ໄປ ໃຫ້ລ່ຳໃຫ້ລວຍ ໄປຫາທາງໃດໄດ້ ໂອ້ຍ ສາທຸ ພີ່ນ້ອງເນາະ. ແລ້ວຮຽບຮ້ອຍພີ່ນ້ອງເອີຍ ບາດນີ້ເນາະ. ໄປຕໍ່ໄປ ເຂົ້າມາບາດນີ້ພີ່ນ້ອງເອີຍ. ເອົາເນາະພີ່ນ້ອງ ກໍເປັນຜູກຂໍ້ຕໍ່ແຂນເປັນທີ່ຮຽບຮ້ອຍ ກໍຊິມາພູດມາຄຸຍກັບທາງສາວຫຼ້ານ້ອຍເນາະ. ໂດຍ ສະບາຍດີເດີ ສະບາຍດີ. ໂດຍ ສະບາຍດີ. ໂດຍ ງາມເນາະ. ໂທລະສັບຫຍັງ ລຸ້ນໃດນະ? ໄອໂຟນ. ອໍ ໄອໂຟນເນາະ. ກໍຄືເນາະພີ່ນ້ອງ ເລື່ອງລາວກໍຊິມາຮື້ຈັກເລັກຈັກນ້ອຍເນາະ. ກໍຄືທາງບ່າວນ້ອຍກໍຍັງບໍ່ຊາບເລື່ອງເນາະ ກໍໄດ້ຍິນຂ່າວຄ່າວໆວ່າທາງສາວຫຼ້ານ້ອຍນີ້ເປັນຄົນແນະນຳພາມາແມ່ນບໍ່? ແມ່ນ. ໂອ້ ເຈົ້າໄປພົບໄປພໍ້ໃຜກ່ອນ? ບ່າວຍາວ. ບ່າວຍາວບໍ່? ເຈົ້າແນະນຳບ່າວຍາວບໍ່ມາ? ບໍ່ແນະນຳມານັ້ນ ລຸງເຮີມ. ລຸງເຮີມບໍ່? ລຸງເຮີມກັບບ່າວລີ. ລຸງເຮີມກັບບ່າວລີ. ແມ່ນ ເຂົາມາມື້ທີສອງອີກເດ້. ກ່ອນ ມັນເຮີມກໍໝົດ. ກ່ອນສະຫຼຸບເລື່ອງລາວເນາະພີ່ນ້ອງ ສະຫຼຸບເລື່ອງລາວເຮືອນນ້ອງນ້ຳ ສະຫຼຸບເລື່ອງລາວເລື່ອງຂອງນ້ອງນ້ຳເຊເນາະພີ່ນ້ອງ. ກໍຄືທາງ FC ບາງຄົນກໍຍັງທັນໄດ້ຮູ້ ບາງຄົນກໍຮູ້ແລ້ວເນາະ. ທາງບ່າວນ້ອຍກໍຫາກະຊິຮູ້ວ່າຊັ້ນຊະ. ກໍຄືທາງສາວຫຼ້ານ້ອຍເພິ່ນເຫັນທາງບ່າວຍາວກ່ອນເນາະ. ໂດຍ. ບ່າວຍາວແລ້ວກໍແນະນຳມາ. ເຈົ້າບອກໄດ້ເດ້ ທຳອິດນະບອກ ເອົາ ເຈົ້າວ່າໄດ້. ລາວຖາມ ແລ້ວຊຸມນ້ອງກັບນ້ອງແພງພາໄປຢູ່ພີ້ໄດ້ເຮືອນນ້ອງນ້ຳເດ້ ລາວບອກ. ປະມານນີ້ເນາະ. ທຳອິດນ້ອງກໍຢ້ານຄືກັນ ແບບວ່າຢ້ານເຂົາບໍ່ຢາກຖ່າຍຄລິບເດ້ ບໍ່ໄດ້ຖາມເຂົາເຈົ້າກ່ອນ. ໂດຍ ໂດຍ. ນີ້ຄືເລື່ອງລາວເບື້ອງຫຼັງເນາະພີ່ນ້ອງ. ຈິງໆແລ້ວ ທາງສາວຫຼ້ານ້ອຍເພິ່ນພາມາ ກະເປີດໂອກາດ ເຈົ້າເປັນຜູ້ເປີດໂອກາດໃຫ້ທາງນ້ອງນ້ຳເຊເພິ່ນເນາະ. ໂດຍ. ກໍຄືບຸນຄ້ຳບຸນຊູ ບຸນມາຮອດມາຈອດມາເຖິງແລ້ວ ທາງນ້ອງນ້ຳເຊເພິ່ນວ່າຊັ້ນຊະ. ເອົາ ບໍ່ແມ່ນນ້ອງນ້ຳເຊເດ້ ຕອນນີ້ນ້ອງນ້ຳທ່ຽງ. ນ້ອງນ້ຳເຮືອນງາມ. ນ້ອງນ້ຳເຮືອນງາມເນາະ. ໂດຍ. ເຮືອນຊື່ເຮືອນທ່ຽງແລ້ວ ໂດຍ ພີ່ນ້ອງເອີຍ ບາດນີ້. ຈັ່ງໃດກໍຂໍຂອບໃຈເນາະ ໂດຍ ທາງເຈົ້າຫຼາຍໆເດີ. ໂດຍ. ຂໍຂອບຄຸນ ຂອບຄຸນທີ່ນຳບຸນນຳພາມາໃຫ້ທາງເຮືອນຊານບ້ານຊ່ອງນ້ອງນ້ຳທ່ຽງ ນ້ອງນ້ຳທ່ຽງ. ນຳເຮືອນງາມ. ເລື່ອງຂອງນ້ອງປູນາເດ້ ໃຜແນະນຳ? ບໍ່ມີໃຜ. ບໍ່ມີໃຜ. ໃຜໄປພໍ້ເຈົ້າ? ໄປທາງບ່າວສຽງ. ບ່າວສຽງເປັນຄົນແລກເນາະ. ບ່າວສຽງເປັນຄົນແລກ. ແລ່ນຂຶ້ນ ຮະ? ແລ່ນຂຶ້ນພູເລີຍ. ຕອນເພິ່ນເຫັນເຈົ້າ ເຈົ້າແລ່ນບໍ່? ເຈົ້າຢ້ານບໍ່? ແມ່ນ. ອໍ ເຈົ້າຢ້ານ ແບບວ່າຢ້ານຄົນ. ແຕ່ມີແຕ່ໝູ່ຂ້ອຍຜູ້ໜຶ່ງ ຫຼົບຢູ່. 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 ຢ້ານ. ໜໍ່ໄມ້ ຢ້ານແລ້ວບໍ່ເຄີຍເຫັນເນາະ. ເຫຼົ່າ ໜໍ່ໄມ້ເຫຼົ່າ ຫຼົບຢູ່ຕົ້ນມັນ. ອໍ ແບບວ່າຢ້ານ ລົງ ໂອ້ຍ ໝູ່ຂ້ອຍອັນນີ້ກໍ ຢ້ານຄົນຈັບບໍ່? ແບບວ່າຢ້ານຄົນຈັບເນາະ. ບໍ່ເຄີຍເລີຍ. ນີ້ແຫຼະພີ່ນ້ອງ ກໍຄືເລື່ອງລາວນ້ອງປູນາເພິ່ນກະ ທາງບ່າວສຽງເພິ່ນກະເປັນຜູ້ເປີດໂອກາດໃຫ້ເນາະ ເຫັນ ເຈົ້າໄປຫາຫຍັງເກາະ? ໄປຫາໜໍ່ໄມ້ເຫຼົ່າ. ໜໍ່ໄມ້ເຫຼົ່າ. ຄວາມເບົາຈັນຄວາມສາກເລີຍ. ຄວາມສາກ. ໂດຍ. ໂດຍ ຕໍ່ມາບາດນີ້ເລື່ອງຂອງນ້ອງໄຊວ່າຊັ້ນ. ໃຜເປັນຜູ້ເຫັນເຈົ້າ ນ້ອງໄຊ? ບ່າວລີ. ບ່າວລີບໍ່? ເຈົ້າເຮັດຫຍັງຕອນນັ້ນ? ໄປຫຼິ້ນ. ໄປຫຼິ້ນບໍ່? ເຈົ້າໄປຫຼິ້ນ. ໄປຫຼິ້ນແລ້ວເຫັນບ່າວລີຕຳເຂົ້າບໍ່ເປັນ ເຮົາກໍຊິຕຳ ຕຳບັດເຂົ້າ ເຂົ້າເຫ່ຍໝົດຊາກເລີຍ. ເຂົ້າເຫ່ຍເຂົ້າຊາກເລີຍ. ແລ້ວວັນນີ້ກໍເລີຍແບບເລື່ອງລາວກໍ ກໍຊິເປັນປະມານນີ້ ມາເຫັນກ່ອນເນາະ ມາເຫັນທາງນ້ອງໄຊ. ໂດຍ. ບ່າວລີເປັນຄົນແລກຖ່າຍ. ໂດຍ. ຈັ່ງໃດກໍຂອບບຸນຂອບຄຸນໝົດທີມງານທີ່ມາຊັບຊ່ອຍນ້ອງໄຊຈົນຮອດມື້ນີ້ ຈົນໄດ້ເຮືອນໄດ້ຊານທີ່ລອຍ. ແມ່ນເນາະ. ອັນນີ້ມີແຕ່ຊິກິນງົວເອື້ອຍນ້ຳອີກແລ້ວ ເຮືອນກໍແລ້ວແລ້ວ. ແນວນັ້ນບໍ່? ໄດ້ເວົ້າກັນແລ້ວບໍ່? ໄດ້ເວົ້າກັນແລ້ວ. ກິນແບບໃດ? ກິນເຄິ່ງໂຕບໍ່? ກິນຄວາຍ. ຄວາຍ ຂາເຄິ່ງໂຕເນາະ. ນີ້ແຫຼະ ເປັນໄງ ກໍຄືເລື່ອງລາວນ້ອງໄຊເພິ່ນ ກໍຄືທາງບ່າວລີເພິ່ນມາພົບມາພໍ້ກ່ອນ ກໍເປັນເລື່ອງທີມງານກໍມາຖ່າຍທຳເພິ່ນກໍຄົນນັ້ນແຫຼະ ກໍເລີຍດຳເນີນເລື່ອງລາວມາຈົນເທົ່າທຸກວັນນີ້ແຫຼະ. ບໍ່ແມ່ນເທົ່າ ຈົນວັນນີ້ ຈົນວັນນີ້ເນາະ. ຈົນມາຮອດວັນນີ້ ຈົນມາຮອດວັນນີ້ ຈັດໃສ່ເນາະ. ຂໍຂອບຄຸນເບິດສູ່ຜູ້ສູ່ຄົນເນາະ. ໂດຍ. ນ້ອງໄຊ ແລ້ວກໍທາງນ້ອງໂຄນາ. ຂ້ອຍກໍຄືກັນ ຂໍຂອບ ຄຸນ ໂດຍ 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 ຊ່ວຍຄົນລະໄມ້ຄົນລະມື. ຄັນບໍ່ມີທີມງານກໍບໍ່ມີ ບໍ່ມີຜູ້ໃຫຍ່ ເຮົາກໍບໍ່ຮອດຈົນມື້ນີ້ເນາະ. ໂອເຄ ອ່ະ ເນາະພີ່ນ້ອງ ເລື່ອງລາວຕອນນີ້ກໍຊິປະມານນີ້ເນາະພີ່ນ້ອງເນາະ ຄືຜູກຄໍຕໍ່ແຂນເປັນທີ່ຮຽບຮ້ອຍແລ້ວ ຕອນນີ້ກໍໄດ້ເນາະພີ່ນ້ອງ ກໍສະຫຼຸບເລື່ອງລາວແຫຼະເນາະ. ກໍຕອນນີ້ກໍຊິເປັນການຮັບປະທານອາຫານເນາະພີ່ນ້ອງ ກິນເຂົ້າ ຕອນນີ້ກໍ 10 ໂມງພີ່ນ້ອງເອີຍເນາະ ກິນເຂົ້າເຊົ້າວ່າຊັ້ນ. ປາດໂທ້ ບໍ່ວ່າແຕ່ໃຜພີ່ນ້ອງທີ່ບໍ່ຢາກເຂົ້າ ເພາະວ່າມັນກາຍເວລາກິນເຂົ້າເຊົ້າແລ້ວເດ້ພີ່ນ້ອງເນາະ. ແຕ່ລະຄົນກໍໂທ້ຈົນສັ່ນຈົນເຊັນໝົດເລີຍພີ່ນ້ອງເອີຍ. ເອົ້າ ກໍບໍ່ວ່າກັນເນາະພີ່ນ້ອງ ເພາະວ່າງານກໍ ມັນກໍຄືວ່າແຫຼະເນາະພີ່ນ້ອງ ເພິ່ນກໍເຮັດຢູ່ເຮັດກິນຫາກະແລ້ວວ່າຊັ້ນຊະເນາະ. ແລ້ວກໍຍິນດີນຳທາງຄອບຄົວນ້ອງນ້ຳຫຼາຍໆ ພີ່ນ້ອງເອີຍເນາະ ທີ່ໄດ້ເຮືອນຊານບ້ານຊ່ອງໃໝ່ແລ້ວພີ່ນ້ອງເອີຍເນາະ. ນີ້ ໂອ້ ເຮືອນລາວກໍແໜ້ນໜາດີໄດ໋ບາດນີ້ເນາະ. ເຮືອນແໜ້ນໜາດີ ເມັດຝົນບໍ່ຜ່ານບາດນີ້ ຮົ້ວທຸກດ້ານບາດນີ້ ກໍຊິອ້ອມດ້ວຍເຫຼັກໜາມໄດ໋ບາດນີ້ເນາະ. ມີເດີ່ນງາມບາດນີ້ ກໍບ່ອນເຮົາແລ່ນຫຼິ້ນ ຕັ້ງເຮົາປີ້ນຫັດແອບແຂນຂາ ມີໜອງປາ ກະສວນຜັກກະປູກໄວ້ພີ່ນ້ອງເນາະ. ງານດອກໄມ້ກະຊິຕຽມບານເພື່ອຫຼາຍສີເດ້ບາດນີ້ເນາະ. ເອົາ ເວົ້າເທົ່າໃດແຮ່ງຍືດແຮ່ງຍາວພີ່ນ້ອງເນາະ. ໄປຊະພີ່ນ້ອງ ພົບພໍ້ກັນ EP ໜ້າ. ສຳລັບ EP ນີ້ຂໍກ່າວຄຳວ່າສະບາຍດີພີ່ນ້ອງ ສະບາຍດີ.